ܐܢܫ̈ܐ ܝܠܗ ܚܝܪܐ ܒܝܗ ܐܡܪܝ ܡܘܕܝ ܝܠܗ ܥܒܕܐ. Okay، ܡܘܪܝ ܩܨܬ، ܐܝܢܝ ܝܗܘܐ؟ ܚܠܘܟ؟ ܒܟܬ ܚܠܘܝ. ܒܟܬ ܚܠܘܟ ܝܗܘܐ ܩܨܬܐ ܠܟܘܣܘܟ، ܠܐ؟ Okay، ܡܘܪܝ ܡܛܘ ܠܗ ܩܨܬܐ ܠܟܘܣܘܟ. ܐܝ ܐܚܙܝ، ܐܝܬ ܠܗ ܡܛܐ ܠܝ ܡܢ ܣܘܪܝܐ، ܡܛܐ ܠܝ ܠܐܟܐ ܠܐܡܪܝܟܐ. ܚܠܘܝ ܩܡ ܚܙܐ ܠܝ ܟܘܣܝ ܝܪܝܟܐ، ܡܫܪܐ. ܟܡܐ ܝܪܝܟܐ ܝܗܘܐ ܟܘܣܘܟ؟ ܟܘܣܝ ܨܠܝܐ ܒܪ، ܝܥܢܝ ܦܠܓܐ ܕܚܨܝ ܝܗܘܐ. زين، تقريبا ܡܬܪܐ، ܡܬܪܐ ܘܦܠܓܐ ܝܗܘܐ ܟܘܣܝ. زين. ܦܩܡ ܚܙܐ ܠܝ ܚܠܘܝ ܐܡܪ ܩܐܠܝ، ܗܪ ܡܢ ܓܘ مطار، ܐܡܪܝ ܡܘܕܝ ܝܠܗ ܗܕܟܐ ܟܘܣܘܟ ܝܪܝܟܐ؟ ܐܡܪܝ ܚܠ. ܐܡܪܝ ܐܢܐ ܛܥܝܢܐ ܛܥܢܐ ܘܐܢܬ ܕܟܝܚܐ. ܠܐ، ܐܚܢܝ ܠܝܬ ܓܘ عشيرة ܕܝܢ ܗܕܟܐ ܟܘܣܝ ܝܪܝܟܐ. ܐܡܪܝ ܠܝܬ ܠܘܟ ܫܘܠܐ. ܐܡܪܝ ܟܘܣܝ ܝܠܗ ܘܐܢܐ حر ܒܝܗ ܕܝܢ. ܬܠܬܐ ܝܘܡܢ̈ܐ ܝܘܡ ܛܪܦܐ ܐܬܝܘܚ، ܐܬܝܐ ܝܠܗ ܐܢܫ̈ܐ، ܝܥܢܝ ܐܬܝܐ ܟܣܠܢ، ܟܣ ܚܠܘܝ. ܬܒ ܠܢ ܫܬܝܐ ܒܚܡܠܐ، ܐܢܐ ܫܬܐ ܠܝ ܚܕܟܐ ܙܘܕܐ ܡܢ لازم. ܡܘܬܒ ܠܝ ܪܫܝ ܕܡܚܠܝ. ܩܡ ܠܝ ܩܕܡܬܐ ܝܢܐ ܟܘܣܝ ܡܘܩܪܛܐ. ܒܟܬ ܚܠܐ ܬܪܝ ܡܘܩܪܛܬ ܠܗ. زين، ܐܦ ܐܢܐ ܠܐ ܝܘܢ مقصرة، ܠܐ ܝܘܢ ܫܒܝܩܐ ܠܐ تلفزيون، ܠܐ ثلاجة. ܩܡ ܬܘܪܬ ܠܗ تلفزيون؟ تلفزيون ب5000 دولار ܙܒܝܢ ܠܗ، ܚܕܬܐ. ܩܡ ܣܝܪܬ ܠܗ ܚܕܬܐ تلفزيون. تلفزيون ܣܝܢܐ، ܡܚܝ ܢܩܠܝ ܓܘ ܕܝܗ ܦܝܫܬܐ ܝܠܗ، ܦܝܫܐ ܝܠܗ ܓܡܕܝܐ ܒܟܟ̈ܐ. ܝܡܐ تلفزيون ܣܝܢܐ. زين. ܘܒܟܬ ܚܠܘܟ ܡܐ ܐܡܪܬ؟ ܒܟܬ ܚܠܝ ܠܐ ܝܗܘܐ ܬܡܐ. ܩܡ ܐܡܪܬ ܠܗ ܗܪ ܠܐ ܡܚܟܬ ܠܗ؟ ܗܝܓܗ ܠܐ ܝܗܘܐ ܐܬܝܬܐ، ܓܘ ܫܘܠܐ ܝܗܘܐ، ܐܬܐ ܠܗ ܒܥܨܪܬܐ ܐܡܪܗ ܡܢܝ ܫܡܝܥܬ ܠܗ تلفزيون؟ ܐܡܪܝ ܐܢܐ. ܐܡܪܝ ܡܙܡܢܟ، ܐܡܪܝ ܐܦ ܐܢܬ ܒܥܒܕܢܟ ܡܚ تلفزيون. ܐܡܪܝ ܐܗܐ ܪܐ ܓܘ ܘثلاجة ܩܡ ܬܘܪܬ ܠܗ؟ ܠܐ، ثلاجة ܡܚܝ ܝܢܐ ܐܝܕܝ ܓܘܗ. ܡܠܐ ܐܝܐ، ܒܟܬ ܚܠܘܟ bitch ܩܡ ܩܪܬ ܠܗ؟ ܠܐ. Bitch motherfucker ܩܡ ܐܡܪܬ ܠܗ، ܠܐ؟ ܐܡܪܝ ܩܐܠܗ ܕܝ، ܐܡܪܝ ܡܨܘܬ ܠܟ ܙܘܕܐ، ܐܡܪܝ ܒܥܒܕܢܟ ܐܦ ܐܢܬ ܡܚ تلفزيون، ܗܝ motherfucker. ܐܡܪܝ ܐܗܐ ܪܐ ܓܘ ܥܪܕܟ، ܓܘ ܥܪܕܐ ܕܝܠܗ ܓܒܝܪ ܠܟ. ܐܗܐ ܪܐ ܒܥܪܕܐ، ܐܗܐ ܪܐ. ܗܝ ܒܨܠܝܒܐ ܗܕܟܐ ܐܡܪܝ ܩܐܠܗ ܕܝ. ܩܡ ܐܡܪܬ ܠܗ، ܩܡ ܣܝܪܬ ܠܗ ܚܬܐ ܕܒܒܝ ܘܟܘܣܝ ܩܡ ܡܩܪܛܬ ܠܗ. ܥܒܕ ܐܡܪܝ ܡܘܕ ܠܟ ܒܝ، ܐܡܪܝ ܩܡܘ ܗܕܟܐ ܩܡܘ. ܐܡܪܝ ܠܐ ܙܐ ܠܟܘܢ ܡܢ ܐܢܐ، ܐܡܪܝ ܐܢܐ ܬܠܬܐ ܫܢ̈ܐ ܐܢܐ ܥܒܕܢ ܟܘܣܝ، ܡܬܓܒܘܪܢ. زين. ܘܬܐ ܕܐܟܝ الحاضر ܡܘܩܪܛ ܠܟܘܢ. ܘܐܢܐ ܡܕܡܘܝܐ ܠܕܐܢܝ ܐܝܛܠܢܝ̈ܐ ܘܩܡ ܩܝܨܘܬܐ ܠܗ ܟܘܣܝ. ܒܨܠܝܒܐ ܓܘ مطار، ܓܘ مطار نيويورك. ܡܘܓܒ ܠܗ ܒܢܬ̈ܐ ܬܡܐ ܒܐܠܗܐ ܡܘܓܒ ܠܗ ܒܝܝ. ܟܠ ܬܢܐ ܡܢ ܐܢܐ ܐܝ ܥܝܪܩ ܠܐ ܡܩܪܝ، no. ܟܒܝ ܡܨܝ ܗܘܐ ܠܗ ܐܝܪܘܟ. ܚܫܘܠܐ ܐܝܛܠܢܝܐ. ܝܐ ܒܨܠܝܒܐ ܚܕ ܟܘܣܐ ܐܝܬ ܗܘܐ ܠܝ، ܐܝܪܐ ܓܘ ܚܬܐ ܕܡܚܡܕ ܩܡ ܡܩܪܛܝ ܠܗ. ܐܝܪܐ ܒܚܬܐ ܕܡܚܡܕ. ܒܨܠܝܒܐ. ܐܟ، ܐܟ، ܐܟ. ܚܠܝܢܝ ܡܐܟ ܕܐܡܪܝ. ܫܒܩ ܠܝ. ܐܝܢܐ ܐܢܐ ܡܩܪܛܝ ܗܘܐ ܠܗ ܟܘܣܝ. ܩܡܘ ܐܕܝܐ ܪܒܐ ܓܗ̈ܐ. ܝܠܗ motherfucker. ܐܢ ܠܐ ܝܗܘܐ motherfucker ܠܐ ܩܝܨܝ ܗܘܐ ܠܗ. ܒܨܠܝܒܐ. ܒܨܠܝܒܐ. عدل ولا؟ ܪܐ ܠܟ ܝܠܗ. ܒܬ ܠܐ صم ولا صمت، ܡܐܟ ܕܐܡܪܝ. ܥܪܒܝܐ. والله. ܙܝܢ، ܡܣܝܘ ܠܗ ܓܘ bus stop. ܠܐ كأنما ܓܘ جدة. ܓܘ جدة ܡܣܝܘ ܠܗ. ܠܝܬ ܗܕܟܐ ܡܢܕܝ ܓܘ ܓܪܓ. ܐܝ ܐܡܪܝܟܐ ܝܠܗ. ܐܡܪܝܟܐ fucked up. ܐܠܐ. ܝܐ ܐܢܐ ܕܝ ܐܘܚܐ ܟܠܝܐ ܠܐ ܝܠܗ ܓܪܫܐ ܠܐ ܫܟܠܐ. ܠܐ ܐܡܪܝ ܠܗ. ܐܝܐ ܙܡܪܬܐ، ܡܠܐ؟ ܐܘܕܝܫܘ، ܐܘܕܝܫܘ. ܐܝܪܐ ܒܐܪܕܐ ܕܐܡܪܝܟܐ. ܣܝܪܬ ܘܠܐ ܚܬ ܐܡܪܝܟܐ. ܐܘܕܝܫܘ. ܐܘ ܕܝܗܘܐ ܓܘ Ranch Market. ܩܡ ܐܡܪܘܟ motherfucker. ܡܘ ܩܡ ܐܡܪܬ ܠܗ؟ ܡܘ ܐܡܪ ܩܐܠܝ؟ For me? ܡܘܪܝ، ܡܘܪܝ. ܐܡܪ ܩܐܠܝ، who's that fuck mother? For me? ܐܡܪ ܩܐܠܝ، yes, for you. ܠܐ، ܡܚܟܝ ܠܗ، ܡܚܟܝܬܐ ܠܐ. ܐܢܐ ܫܠܝ ܡܢ ܩܕܡ. ܕܐܟܝ ܗܘܐ ܠܗ ܐܝܐ مشاكل، ܕܐܟܝ ܗܘܐ ܠܗ؟ ܒܓܘ ܐܓܐ ܘܪܝ Ranch Market. No. ܬܝܢܐ ܓܪܫܐ ܓܝܓܪܐ. Break ܐܝܬ ܗܘܐ ܠܝ. ܐܝܬ ܗܘܐ ܠܝ break 10 دقيقة. ܬܝܢܐ ܓܪܫܐ ܓܝܓܪܐ ܦܠܛ ܠܗ ܗܘ Mister Leo، manager. ܩܡ ܚܙܐ ܠܗ ܐܡܪ ܩܐܠܝ، why you said Mister ܐܕܝܫܘ؟ ܐܡܪܝ ܩܐܠܝ، because for me, break 10 minutes. ܐܡܪ ܩܐܠܝ، you come in the office. ܐܡܪܝ، okay, you go for me 1 minute, you come for you. ܐܡܪ ܩܐܠܝ، okay. ܐܘܢ ܚܫ ܠܗ، ܐܦ ܐܢܐ ܚܫ ܠܝ ܒܬܪ ܕܝܗ. ܥܒܪܝ ܓܘ office ܐܡܪ ܩܐܠܝ، why you said fuck mother? ܐܡܪܝ، who's that fuck mother? For me? ܐܡܪ ܩܐܠܝ، yes, for you Iraqi, you Iraqi no good, you piece. ܐܡܪܝ، okay. ܐܡܪܝ، piece ܝܥܢܝ ܫܚܬܢܐ؟ ܐܡܪ ܩܐܠܝ، okay, you come. ܐܡܪܝ، ܘܝܢ؟ ܐܡܪܝ، outside. You look, who's that fuck mother? ܦܠܝܛܐ ܝܠܗ ܩܡ ܬܪܐ ܚܫ ܬܠܬܐ ܦܠܛܐ ܡܕܘܦܫܢ ܓܘ ܦܘܡܐ ܕܝܗ. ܐܡܪܝ، you look, who's that fuck mother, motherfucker, ܘܛܩ، ܘܛܩ، ܣܝܢܐ ܚܕܐ ܠܝ. I swear God. Hey, hey, who's that fuck mother? He said, for that guy Mexican, he beat him up. ܒܣܛܝ ܣܝܢܐ ܚܕܐ ܠܝ. ܐܘܐ ܐܢܐ ܕܝܗ ܦܘܡܐ ܕܝܗ ܦܝܫܐ ܝܠܗ ܗܕܟܐ. ܝܠܗ ܫܩܝܠܐ ܕܪܡܢܐ. ܘܚܕ ܐܡܪܬ ܠܗ your shoes, motherfucker. ܐܝܐ ܗܝ ܓܗܐ ܒܬ ܡܚܝܢܐ ܘܡܨܘܪܢܐ. ܡܝ ܩܕܝ for you fuck mother، ܦܐ، ܦܐ. ܣܩܝ ܦܝܫܐ ܝܠܗ ܡܚ ܬܠܬܐ ܐܚܘܬܝ. ܠܐ ܡܦܘܡܐ ܘܠܐ ܡܫܪܡܐ. ܒܠܓܘ ܦܪܩ ܠܗ ܡܝܕܬܝ. ܐܝܐ ܡܚܟܝܬܐ ܕܗܘܐ ܠܗ قضية ܬܡܐ. ܫܘܩܠܐ ܡܥܒܕ ܣܠܗ. ܡܚܟܝ ܠܗ ܐܢܫܐ. ܠܐ، ܠܐ، ܕܗܘܐ ܠܗ ܚܕ ܡܢܕܝ. ܠܐ، ܠܐ ܗܘܐ ܠܗ ܡܢܕܝ. ܠܐ ܗܘܐ ܠܗ ܫܘ ܡܢܕܝ، ܒܣ ܡܚܟܝ ܠܗ ܡܚܟܝܬܐ ܐܢܫܐ. ܡܘ ܬܡܐ ܚܫ ܗܘܐ ܠܝ ܚܫܢ، ܚܫ ܠܝ ܬܡܐ ܥܒܪܝ ܓܘܝܐ. ܡܘܬܒܐ ܗܘ فيلم عاصفة الصحراء ܐܡܪܝ ܠܗ. ܐܝܓܗ ܡܚܙܘܝܐ ܝܠܗ ܕܐܟܝ عراقيين ܦܪܡܐ ܩܐ ܕܐܢܝ ܐܡܪܝܟܝ̈ܐ. ܚܕ ܐܡܪܝܟܝܐ، ܐܢܐ ܠܐ ܐܢܬܝ ܠܐ ܐܡܪܝܟܝܐ. ܚܕ ܡܢ ܩܐ ܚܒܪܐ ܕܝܝ ܐܡܪ ܩܐ ܕܝܗ، look, look, this Iraqi fuck mother. ܐܢܐ ܘܠܐ ܟܠܝܐ ܒܨܪܐ ܕܝܗ، ܘܠܐ ܝܕܥܬ ܐܢܐ ܝܥܢܝ ܥܝܪܩܝܐ. ܐܦ ܐܢܐ ܬܝܡܚ ܐܝܕܢ ܓܘ ܚܨܐ ܕܝܗ، ܐܡܪܝ ܩܠ ܕܝܗ، ܩܐ ܓܪܘܫܐ ܕܝܗ. ܐܡܪܝ، who's that fuck mother? Iraqi? ܐܡܪ ܩܐܠܝ، yes. ܐܡܪܝ، okay. Me Iraqi fuck mother and you for you what? You fuck mother. No Iraqi fuck mother. You understand? ܐܡܪܝ ܩܐ ܕܝܗ، you boy, you come outside. No here. ܐܡܪܝ، no you fuck mother, no you got Iraqi fuck mother. You understand? ܐܬܐ ܠܗ ܒܪܬܐ ܕܩܡ ܥܒܕܐ ܗܘܐ ܠܗ ܘܪܩܐ ܬܘܚܢܘܬܝ. ܐܡܪܐ ܩܐܠܝ، please, you sit. ܕܩܡ ܐܬܐ ܠܗ ܚܕ ܐܚܪܢܐ شرطي ܬܡܐ. ܐܡܪ ܩܐܠܝ، what happened? ܐܡܪܝ، what happened? ܐܡܪܝ، this, you got Iraqi, what happened? ܐܡܪܝ، you American, me Iraqi, I got for you fuck mother? ܐܡܪܝ، no. ܐܡܪܝ، okay. Why you got Iraqi fuck mother? And no fuck mother, no you got Iraqi fuck mother. ܐܡܪܝ، and this you boy, you come outside. No here. Because here office. ܐܡܪ ܩܐܠܝ، okay, take it easy, take it easy. You go, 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 you sleep. ܐܡܪ ܩܐ ܕܝܗ ܩܐ ܕܗܘ ܐܚܪܢܐ ܐܡܪܝܟܝܐ، ܐܡܪ ܩܐ ܕܝܗ، today you sleep here, tomorrow no. You go. Fire ܝܠܗ، fire ܝܠܗ، ܡܘ ܐܡܪܝ ܫܡܐ ܕܝܗ؟ ܝܥܢܝ ܛܪܕܐ. Fire. ܐܗ، ܩܡ ܛܪܕ ܠܗ، ܐܡܪܗ ܒܣ ܐܕܝܘܡ ܕܡܟܬ ܠܐܟܐ، ܬܡܠ ܠܐ ܕܡܟܬ ܠܐܟܐ. ܝܐ ܩܡ ܐܡܪܬ ܠܗ ܝܐ fuck mother. ܝܐ، ܟܡܐ ܓܗ̈ܐ ܐܡܝܪܢ ܓܘ ܦܬܐ ܕܝܗ، ܠܐ ܡܓܘܒ ܠܗ. ܠܐ ܡܢ ܦܘܡܗ ܘܠܐ ܡܢ ܫܪܒܗ. ܡܢܘܟ ܡܚܬܡ ܪܒܝ، ܠܐ ܡܢ ܚܠܩܐ ܘܠܐ ܡܢ ܛܝܙܐ.